ତ ବାବୁରେ, ତ ସେଇ ପ୍ରଶ୍ନ କହେମା। ଢୁଲେ ଠୁକମି। ହଁ, ଚଲବା ରେ ବାବୁ। ଆରେ ଶୁଣ ଶୁଣ ଗାଁ ମାନେ, ଶୁଣ ମୋର ବଚନ। ଏ ଶୁଣ ଶୁଣ ଗାଁ ମାନେ, ଶୁଣ ମୋର ବଚନ। ଯାହା ମତେ ପଚାରିଲ, ଯାହା ମତେ ପଚାରିଲ, ଦେଉଛି ପ୍ରମାଣ ହେ। ଶୁଣ ହେ ଶୁଣ, ପ୍ରଶ୍ନର ଉତ୍ତର ତହିଁ, ପ୍ରଶ୍ନର ଉତ୍ତର ତହିଁ ଦେଉଛି ପ୍ରମାଣ ହେ। ଶୁଣ ଆଜ୍ଞା ଜନ। ତ ବାବୁରେ, ପ୍ରଶ୍ନ ହେଲା, ଯେତେବେଳେ ରାମ ଭଗବାନ ଆଚ୍ଛା, ଆଚ୍ଛା। ତ ବିବାହ ସମୟରେ, ବେଶ। ତ ସେହି ସମୟରେ ନିମନ୍ତ୍ରଣ କିଏ ଦେଇଥିଲା? କିଏ ଦେଇଥିଲା? କାହାକେ? ହଁ, ହଁ। ରାବଣକେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଭୁବନରେ ଯାହା ହେଲା ଶୁଣ ଆଜ୍ଞା। ଏ ଭୁବନରେ ଯାହା ହେଲା ଶୁଣ ଆଜ୍ଞା। ପରଶୁରାମ ଅବତାର, ପରଶୁରାମ ଅବତାର, ନିଜେ ସେହି ରାମ ହେ, ନିଜେ ସେହି ରାମ, ନିଜେ ସେହି ରାମ ଆଜ୍ଞା, ନିଜେ ସେହି ରାମ ଆଜ୍ଞା, ଶୁଣ ମୋ ବଚନ ହେ, ଶୁଣ ମୋର ବଚନ। ପରଶୁରାମ ଗୁରୁ ହେଲେ ମନର ଜାଣା। ତ ବାବୁରେ, ସେଇ ସମୟରେ କାଣା ହେଇଛେ? କେନ୍ତା ହେଲା? ରାବଣକୁ ମାରିବାକୁ ଜନ୍ମ ହେଲେ ରାମ। ରାବଣକୁ ମାରିବାକୁ ଜନ୍ମ ହେଲେ ରାମ। ଦେଖିବାକୁ ରାବଣ ଯେ, ଦେଖିବାକୁ ରାବଣ ଯେ, ବିଭାକୁ ଆସିଲେ, ବିଭାକୁ ଆସିଲେ। କିଏ ମତେ ମାରିବ ଯେ, କିଏ ମତେ ମାରିବ ଯେ, ନେତ୍ରରେ ଦେଖିବି ବଲେ, ଦେଖିବି ବଇଲେ। ଚାରି ବେଦ ଜ୍ଞାନ ପ୍ରାପ୍ତ ଥିଲା ରାବଣର। ଚାରି ବେଦ ଜ୍ଞାନ ପ୍ରାପ୍ତ ଥିଲା ସେ ରାବଣର। ବ୍ରାହ୍ମଣ ରୂପେ ଆସି ହୋମ ଯଜ୍ଞ କରିଥିଲେ ରେ ରାମ ବିଭା ବେଲେ, ରାମ ବିଭା ବେଲେ ଆଜ୍ଞା, ରାମ ବିଭା ବେଲେ ହେ, ରାମ ବିଭା ବେଲେ। ରାମାୟଣ ପୂର୍ବ କାଣ୍ଡେ ଏହି ଲେଖା ଅଛି। ରାମାୟଣ ପୂର୍ବ କାଣ୍ଡେ। ରଖିଲେ କ୍ଷମା ଦେବ ମୋର ପଣ୍ଡିତ ଭାଇ ହେ, ପଣ୍ଡିତ ମୋର ଭାଇ। ଯାହା ମତେ ପଚାରିଲ ଦେଇଛି ବୁଝାଇ ହେ, ପଣ୍ଡିତ ମୋର ଭାଇ। ତ ବାବୁ, ଇଟା ଆମର ରାଧା ମାଇ ଘର। ଆଚ୍ଛା, ଆଚ୍ଛା। ହଇ କି ରାଧା ମାଇ, ରାଧା ମାଇ ଗୋ। ଗଜଦନ୍ତ ପଲଙ୍କରୁ ଉଠି କବାଟ ଫିଟଲ ରାଇ ବିମ୍ବାଧରୀ। ଓହୋରେ। କିଏ ସେ ଡାକୁଛ, କିଏ ସେ ଡାକୁଛ ମୋର ନାମକୁ ଧରି, ନାମକୁ ଧରି? ନା, ନା, ରାଧେ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ, ମୋ ନାମ ଘନଶ୍ୟାମ। ଆର୍ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଫେରିଯ ସ୍ୱର୍ଗ ଭୁବନ। ନା, ନା, ରାଧେ ମୋ ନାମ କଳା ଭ୍ରମର ଗୋ ମାଇ, ମୋ ନାମ କଳା ଭ୍ରମର ଗୋ ମାଇ, ମୋ ନାମ କଳା ଭ୍ରମର ଗୋ। ଚୁମିବି ପୁଷ୍ପ ତୁମର। ଆର୍ କଳା ଭ୍ରମରରେ ପଳା ଯା ତର୍ପୁର, ଚୁମ୍ବି ନେଉ ପୁଷ୍ପ ରସ। ଆର୍ ରସ ସରିଗଲେ ଲେଉଟିଣ ଦେଖୁ, ବାବୁ ଗୋଟୁ ବିଶ୍ୱାସ ଘାତକ। ମତେ ଆର୍ କେତେ ଅମା ଝୁଲା କରି ମାରୁଛ ଗୋ ମାଇ? ତମେ ତ ଗୋଟେ ପୁଷ୍ପ ସାଙ୍ଗେ ସମାନ। ତମର କବାଟ ଖୋଲି ଦିଅ ଗୋ ମାଇ, ମତେ ଆର୍ ଅମା ଝୁଲା ନାଇଁ କର। ଏ ନନୀ। ଓ ପଲିଲା। ଦେଖ ତ ଲୋ ଭାଇ, କେନର ଚୋର ମାନେ ଆସିକରି କେନ୍ତା ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ଆର୍ ଆମର କବାଟ କେ କେନ୍ତା ଠକ୍ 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 ପିଟୁଛନ୍। କିଏ ଆସିଛନ୍ ଯେ ଯ ତାକର ନାଁ ଟିକେ ପଚରି କରି ଆସବ। ହଁ, ହଁ। ଦେଖ ତ ଭାଇ, ଗୋଡ଼ ଘିଚି ନେସ। ହଁ, ଜମି ତମର ପଛାଡ଼େ ଅଛେ। କେନା ଗୋ ବାବୁ? ଉଆ, ଉଆ। ତମେ କେନ ଆଛ, ତମର ନାଁ କାଣା ଗୋ? ଆଗୋ ମୁଇଁ ହେଲା ଗୋପପୁରରୁ ଆଇଛେ। ଆର୍ ବାବୁ? ମୁଇଁ ଆଇଛେ। ତମର ନାଁ କାଣା? ମୋର୍ ନାଁ କୃଷ୍ଣଚନ୍ଦ୍ର। 14, 14, 15, 14, 15। ତୋତେ ଲାଜ ନାଇଁ ରେ କାଢ଼। ଏ ବାବୁ। କାଁ ବୋଇଲେ ଲୋ? ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍। ଆର୍ ତାକର ସାଙ୍ଗେ ପରେ 14, 15 ପରେ ଖପର ଉପରୁ ଆସିଛନ୍ ଲୋ। କୃଷ୍ଣଚନ୍ଦ୍ର ଭଗବାନ ଗୋପପୁରରୁ ଆସିଛନ୍। ହଏ, ହଏ। ମତେ ତ ବିଶ୍ୱାସ ନାଇଁ ଲାଗବାର ନନି। ସକାଲୁ ସକାଲୁ କୃଷ୍ଣଚନ୍ଦ୍ର ଭଗବାନ ମାନେ କାହିଁ ଆସବେ? ସେମାନେ ତ ଖାଇ ପିଇ କରି ଘରେ ରହବାର କଥା। ହେନ୍ତା କାଏଁ? ହଁ, ଯେ ରତ। ହଁ। ସେମାନେ ଯଦି ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ଯଦି ଗୋପପୁରରୁ ଆସିଛନ୍ ବୋଇଲେ, ଆଚ୍ଛା, ଆଚ୍ଛା, ଆଚ୍ଛା। ପିଲାକେ କଥାଟେ ପଚରାମା, କହିପାରବେ କାଁ ପଚରା ତ? ବାବୁ ଗୋ, ମୋର ବହୁତ ତମକୁ ବିଶ୍ୱାସ ନାଇଁ କଲେ କୃଷ୍ଣଚନ୍ଦ୍ର ଭଗବାନ ବାଲା କେ। ଆର୍ ଗୁଟେ କଥାଟେ ପଚରାମା ବୋଲୁଛନ୍, କହିପାରବ ତ? ବୁଆ ହୋ, ତମେ ଆମକୁ ବିଶ୍ୱାସ ନାଇଁ କରବାର। ହଁ। ଆର୍ ଆମେ ତମକୁ କେନ୍ତା କରି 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 ଆଇଛୁଁ। କାଣା? ବିଶ୍ୱାସ। ବିଶ୍ୱାସ କର, ଆମେ ତ ବିଶ୍ୱାସ ନାଇଁ ନ। ନାଇଁ କରବାର ତାର। ହଁ। ବୋଲେ ସବୁ ଯାକର ଦେଖାଲେ ଯେ ଖାତା ପତର। ହଁ, ସବୁ ପରିଚୟ ଦେଲେ। ଏ ଭୋ। ଏ ବୋ। ହଁ, କାଁ ବୋଇଲେ ଲୋ? ହଁ ବୋଲୁଛନ୍। ହଁ ବୋଲୁଛନ୍। ହେନ୍ତା ପଚରାମା ନାଇଁ କାଁ? ହଁ, ଲୋ। ସତେ ଲୋ ନନି। ହଁ, ହଁ। କେନ୍ତା କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ଯେ, ଇହାଦେ ଜଣା ପଡ଼ବା ନାଇଁ କାଁ? ହଁ, ଲୋ। ଖାଲି ଏନ୍ତା ବଇଁଶୀଟେ ଧରିଦେଲେ। ଆର୍ ମୟୂର ଝାଲିଟେ ଖୁଜିଦେଲେ। ମୟୂର ଝାଲିଟେ ଖୁଜିଦେଲେ, କିମ୍ବା କୃଷ୍ଣ ଡ୍ରେସ ଶାଢ଼ୀ ପିନ୍ଧିଦେଲେ କୃଷ୍ଣ ନାଇଁ ହୋଇଯାଏ। ହୁଏତ। ତେଣୁ କରି ଇହାଦେ ଜଣା ପଡ଼ବା ନାଇଁ କାଁ? ହଁ, ହଁ। ସତେ ଲୋ ନନି। ହଁ, ଲୋ। କଳା କାହ୍ନୁ, କଳା କାହ୍ନୁ। ଆର୍ କଳା କାହ୍ନୁ, କଳା ବରଣ। ସତେ! ନା, ଆଲୋ ନନୀ, କେନ୍ତା କୃଷ୍ଣଚନ୍ଦ୍ର, ଆଲୋ ନନୀ, ଏ କଲା କାହ୍ନୁ, କଲା କାହ୍ନୁ। ଆର୍ କଲା କାହ୍ନୁ, କଲା ବରନ। ଏ ଗୋପପୁରେ, ଗୋପପୁରେ, ଗୋପପୁରେ ଉଦିଆ ଜହ୍ନ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ଗୋପପୁରର, ଗୋପପୁରର, ଆର୍ ଗୋପପୁରର ଉଦିଆ ଜହ୍ନ। ହେଲେ ନନୀ ଲୋ, ସେମାନେ ତ ଗୋପପୁରରୁ କୃଷ୍ଣଚନ୍ଦ୍ର ଭଗବାନ ଆସିଛେ ବୋଲୁଛନ୍। ହେଲେ କେନ୍ତା ହେଇଛେ ଜାନିଛ? ଯେବେ କୃଷ୍ଣ ତୁମରି ନାମ କହ ମତେ କୃଷ୍ଣ ଜନମ। ଯେବେ କୃଷ୍ଣ ତୁମରି ନାମ, କହ ମତେ କୃଷ୍ଣ ଜନମ। କହିଦେଲେ, କହିଦେଲେ, ତୋତେ ଦେବି ମନମୋହନ। ଗୋପପୁର, ଗୋପପୁର, ଆର୍ ଗୋପପୁର ଉଦିଆ ଜହ୍ନ। ହେଲେ ନନୀ ଲୋ, ଇଟା ତ ଗୁଟେ କଥା କହେବେ। ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଯଦି ଗୋପପୁରରୁ ଆସିଛନ୍ ବୋଲେ ତାଙ୍କର କୃଷ୍ଣ ଜନ୍ମର କଥା କହେବେ, ହେଲେ ସେଥିରେ କାଣା ଲାଗିଛେ ଜାନିଛ? ନନୀ ଲୋ, କେଉଁ ମାସ ନକ୍ଷତ୍ର ଧରି ଜନ୍ମ ହେଲ ହେ ଗିରିଧାରୀ? କେଉଁ ମାସ ନକ୍ଷତ୍ର ଧରି ଜନ୍ମ ହେଲ ହେ ଗିରିଧାରୀ? ଏ କହିଦେଲେ, କହିଦେଲେ, ତୋତେ ଦେବି ମନମୋହନ। ଗୋପପୁର, ଗୋପପୁର, ଆର୍ ଗୋପପୁର ଉଦିଆ ଜହ୍ନ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ହେଲେ ନନୀ ଲୋ, ଯଦି ପ୍ରକୃତରେ ଯଦି କଥାବାର୍ତ୍ତା ଯଦି ବୁଝିକରି କହିପାରବେ ବଏଲେ, ତାପରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲିକରି ବିଶ୍ୱାସ କରବେ। ସତେ କାଏଁ? ଯ କହେବ ଯ। ଯେ ଆଗୋ ବାବୁ ଗୋ। ଓ ବାବୁ। ମୋର୍ ବହୁ ଯେନ୍ କଥାଟା ପଚରାଲେ, ଇ କଥା ଯଦି କହିଦେବ ବଏଲେ ବିଶ୍ୱାସ ହେଲା, ନହେଲେ ବିଶ୍ୱାସ ନି ଲାଗେ ଗୋ। ଆଚ୍ଛା, ଏଇଟା କହିଦେଲେ ବିଶ୍ୱାସ କରବ? ହଁ। ହେଲେ ଗୁଟେ କଥା ଗୋ। କାଁ କଥା ଗୋ? କହବାରଟା କହିଦେମୁ। ହଏ। ହେଲେ ଆମେ କେତେ ରାତିରୁ ଆସିଲୁନ ସକାଳୁ ବାବୁରେ? ବେଲବୁଡ଼ାରୁ ଆସିଲୁନ। 9 ବଜାରୁ ଆନୁନ। ହଁ। ସକାଳ ପୁଆବାର ତକ୍ ଗଲୁନ। ହେଲେ ତମେ କବାଟ ଖୋଲି ଦିଅ ଗୋ, କାଇଁ ଏନ୍ତା କରୁଛ? ହିଂସା ନାଇଁ ପାରେ, ଜଲଦି କରି କହ, ଜାନିଛ କେନେ ସକାଳ ପାଇଲାନ। ହେ, ଖୋଲିଦେଲେ ନାଇଁ କହିଦଉ କାଁ ଗୋ? କାଁ ବୋଇଲ? ଖୋଲିଦେଲେ ନାଇଁ କହିଦଉ। ଖୋଲିଦେଲେ କହିଦେବ। କୁହା ଗୋ। ପହଲା କହ ଗୋ, ତାପରେ ଆମେ ଖୁଲମୁ ଯେ ଆସବ ଭିତରକେ। ମୋର୍ ବହୁ ନାଇଁ। ବାବୁରେ। ଆର୍ ଢୁକା ମୁଁ ଜାନିଛ କେନେ? ଭିତରକେ। କହିଦେମା। ହଗୋ, ପହଲା କହ ତା, ଯଦି ବିଶ୍ୱାସ ଲାଗବା ବୋଲେ ଭିତରକେ ଆନମୁ ବୋଲୁଛୁ। କହିଦେମା। ଆରେ ଭିତରକେ ଯାଉ ବୋଲୁଛେ ଯେ। ହେନ୍ତା ବୋଲୁଛେ। ହଁ, ପହଲା କହ। ନାଇଁ କହବାର୍। ନାଇଁ କହବାର୍ ତାହେଲେ ବାବୁରେ। ତାହେଲେ କହିଦେମା। ଆଗୋ ତହୁଁ କିଛି ଦିନ ଦେବକୀ ନାରୀ ମୁହଁ ହୋଇଥିଲେ ପୁତ୍ର କଷ୍ଟକୁ ବିଚାରି। ଏମନ୍ତ ସମୟରେ ଶ୍ରୀକୃଷ୍ଣ ଆସି ଦେବକୀ ପାଶରେ ମିଳିଲେ ଯାଇ ଯେ, ମାତ ଗର୍ଭେ ଦିଅ ମତେ ସ୍ଥାନ। ଆଗୋ ଜନମ ହୋଇନ ମହାଭାରା ପୁଣ୍ୟ। ସତ୍ୟ। ଆଗୋ ଜନମ ହୋଇନ ମହାଭାରା ପୁଣ୍ୟ। ସତ୍ୟ। ଦୁଷ୍ଟକୁ କରିବି ନାଶ ଗୋ ଜନନୀ ମୋର, ଦୁଷ୍ଟକୁ କରିବି ନାଶ। ଦୁଷ୍ଟକୁ କରିବି ନାଶ ଗୋ ଜନନୀ ମୋର, ଦୁଷ୍ଟକୁ କରିବି ନାଶ। ତ ଯେତେବେଲେ ଦେବକୀ ପାଶେ ଟିକେ ମୁହଁ ହୋଇଥିଲେ, ଆଉ ଚିନ୍ତା କରୁଥିଲେ ତାଙ୍କର ପୁତ୍ର ମାନେ, ମୋର ତ ଛଅ ଛଅଟା ପୁତ୍ର ଗଲାନ, ମୁଇଁ ଆର୍ କାଣା କରମି ବୋଲିକିରି। ତ ସେଇ ସମୟରେ ଶ୍ରୀକୃଷ୍ଣ ଆସିକି କହୁଛନ୍, ମା ଗୋ, ତମର ଗର୍ଭରେ ମତେ ସ୍ଥାନ ଦିଅ। ଦୁଷ୍ଟକୁ ଦଳନ, ସନ୍ତକୁ ପାଳନ କରମି, ଆର୍ ଦୁଷ୍ଟ ମାନକେ ସବୁ ବିନାଶ କରମି, ମତେ ଗର୍ଭରେ ସ୍ଥାନ ଦିଅ ବୋଲୁଛନ୍। ତ ଦେବକୀ କାଁ ବୋଲୁଛନ୍? ଆଗୋ ତହୁଁ ଦେବକୀ ଦିଅନ୍ତି ଉତ୍ତର, କେମନ୍ତ ସହିବି ପ୍ରଭୁ ଏ ଗର୍ଭ ଭାର। ସ୍ତ୍ରୀ ହୋଇ ମୋର ନୁହେଁ ସାହସ, ଅଶେଷ ବ୍ରହ୍ମାଣ୍ଡ ମୋ ଗର୍ଭ ଭାର ଯେ, ହସି କହନ୍ତି ଶ୍ରୀ ହରି। ଆଗୋ ତୋ ଗର୍ଭେ ପୋଷଣ ନ ଦେବି ଗୋ ମାତ। ଆଗୋ ତୋ ଗର୍ଭେ ପୋଷଣ ନ ଦେବି ଗୋ ମାତ। ଫୁଲ ପରି ରହିଥିବି ଗୋ ଜନନୀ ମୋର, ମନେ ନ କର ଭାଲୁଣୀ। ଫୁଲ ପରି ରହିଥିବି ଗୋ ଜନନୀ ମୋର, ମନେ ନ କର ଭାଲୁଣୀ। ତମେ କିଛି ନାଇଁ ଭାବ ଗୋ ମା, ତମର ଗର୍ଭରେ ଦୁଃଖ କଷ୍ଟ ନାଇଁ। ଯେନ୍ତା ଗଛେ ଗୁଟେ ଫୁଲ ଫୁଟିଥିସି, ଗଛକେ କିଛି ଭାରା ନାଇଁ ହୁଏ, ସେନ୍ତା ତମର ଗର୍ଭରେ ମୁଇଁ ରହିମି, ତମକେ କିଛି ଭାରା ନାଇଁ ହୁଏ। ତ କାଣା ହେଇଛି, କେନ୍ ଦିନ ରହିଛନ୍ ଜାଣିଛ? ଆଗୋ ମାଘ ମାସ ଶୁକ୍ଲ ଦଶମୀ ଠାରେ, ଆଗୋ ମାଘ ମାସ ଶୁକ୍ଲ ଦଶମୀ ଠାରେ, ବୁଧବାର ଦିନ ପାଇଲି ସ୍ଥାନ ଯେ ଏହି ପରି ମୋର ଜନ୍ମ। ଆଗୋ ଦୁଷ୍ଟକୁ ଦଳନ, ସନ୍ତକୁ ପାଳନ। ଆଗୋ ଦୁଷ୍ଟକୁ ଦଳନ, ସନ୍ତକୁ ପାଳନ। ଦେଖ ଗୋ ମାସି ଶମ୍ଭା। ଏହି ପରି ମୋର ଜନ୍ମ ଗୋ ରାଧିକେ, ଏହି ପରି ମୋର ଜନ୍ମ। ଏହି ପରି ମୋର ଜନ୍ମ ଗୋ ରାଧିକେ, ଏହି ପରି ମୋର ଜନ୍ମ। ତ ଯେତେବେଲେ ମୋର୍ ମା ରାଜି ହେଇଥିଲେ, ସେଇ ସମୟରେ ମାଘ ମାସର ଶୁକ୍ଳ ପକ୍ଷ ଗୁରୁବାର। ଦଶମୀ ବୁଧବାର ଦିନେ ମୁଇଁ, ବୁଧବାର, ମୋର୍ ମାର ଗର୍ଭରେ ରହିଲି। ହଁ, ହଁ। ତ କେତେବେଲେ ଜନ୍ମ ହେଲି? କେତେବେଲେ ହେଲେ? ଆଗୋ ଭାଦ୍ରବ ମାସ ଅଷ୍ଟମୀ ତିଥି, ଦୁର୍ଗମ ବର୍ଷା ପ୍ରଳୟ କାଳେ ଗୋ, ଅତି ଅନ୍ଧକାର ନିଶା ହୋଇଥିଲା ଏକାଲେ କୃଷ୍ଣ ଜନ୍ମ। ଫେର୍ ବି କେତେ ଯା ହେଇଥିଲା ଗୋ ପିଲା? ଫେର୍ ବି କେତେ ଯା ହେଇଥିଲା? କେତେ ହେଇଥିଲା? ଦୁର୍ଗମ ବର୍ଷା ପ୍ରଳୟ କାଳେ ସବୁଆଡେ ଅନ୍ଧାର ହେଇଥିଲା, କିଛି ନାଇଁ ଦିଶୁଥାଏ। କିଛି ନାଇଁ ଦିଶୁଥାଏ। ଦୁର୍ଗମ ବର୍ଷା ପ୍ରଳୟ କାଳେ ଗୋ, ଅତି ଅନ୍ଧକାର ନିଶା ହୋଇଥିଲା ଏକାଲେ କୃଷ୍ଣ ଜନ୍ମ। ଆଗୋ ତମା ଖପରାରେ ବସୁଦେବ ଧରି। ଆଗୋ ତମା ଖପରାରେ ବସୁଦେବ ଧରି। ହଁ, ହଁ। ଗୋପପୁର ଗଲେ ଚଲି ଗୋ ସଜନୀ ମୋର, ଗୋପପୁର ଗଲେ ଚଲି। ଗୋପପୁର ଗଲେ ଚଲି ରାଧା ମାଇ ଗୋ, ଗୋପପୁର ଗଲେ ଚଲି। ଆଗୋ 40 ଯୋଜନ ଗୋପ ଆୟୋଜନ, ମହାନନ୍ଦ ଗଉଡ଼ ଘରେ ମୋହରି ଜନ୍ମ। ଧରୁଣୀ ନାଇଁ ମୋ ନାଭି କାଟିଲେ, ପୂର୍ଣ୍ଣିବାସୀ ମୋ ଅନ୍ତୁଡ଼ି ଜାଳିଲେ, ସତୀ ସେ ବାଜେ ଚନ୍ଦନ। ଆଗୋ ଚନ୍ଦନ ବଣରୁ କାଠ ଯେ ଆଣିନ, ଆଗୋ ଚନ୍ଦନ ବଣରୁ କାଠ ଯେ ଆଣିନ। ଅନ୍ତୁଡ଼ି କଲେ ସ୍ଥାପନ ପ୍ରାଣ ଧନ ଗୋ, ମୋର ନାଭି କଲେ ସେ କୋଣ। ତ ବାବୁରେ, ଆଗୋ ଯଦି ତମ ମନେ ଅବିଶ୍ୱାସ ଅଛି, ହଁ, ହଁ, ହଁ। ନୃସିଂହ ପୁରାଣ ଦେଖିବ ଯାଇ। ସତେ। ଆଗୋ ଯଦି ତମ ମନେ ଅବିଶ୍ୱାସ ଅଛି, ହଁ, ହଁ। ନୃସିଂହ ପୁରାଣ ଦେଖିବ ଯାଇ। ହେ ଗୋ। ଗୀତେ କହେ ଭୁବନେଶ୍ୱର ସଜନୀ ଗୋ, ଜାତିରେ ଅଟେ ଶବର। ଗୀତେ କହେ ଭୁବନେଶ୍ୱର ସଜନୀ ଗୋ, ଜାତିରେ ଅଟେ ଶବର। ତ ବାବୁରେ, ଯାହା ଆମକେ ପଚରାଇଥିଲେ, ତାହା ତ କହିଦେନା। ହେଲା କେ ବୋଲି ପଚରେ ଦେଖ। ନାରେ ନନି, ଏ ହେବାଟା ହେଇଛେ, ହେଲେ ପିଲାକେ ଘର ଭିତରକେ ଆନବାର ଲାଗି ହେଲେ ଆମର ମନ ନାଇଁ ବୋଲି କହେବ ଯେ। ଯ କହେବ ଯ। ତେନା ଗା ବାବୁ। ନାରେ ନନି। ୱାଓ, ୱାଓ। ନାରେ ନନି। ହଁ। ଆମକୁ ଟିକେ ନେ, ନେ ତୁ। ହଏ, ନେସି। ଏ ବାବୁ ଗୋ, ହେବାଟା ହେଲା। ଆର୍ ଆମେ ଯାଉଛୁଁ, ଯିମୁନ ଶୋଇବୁ। ତମେ ଯେନ୍ତା କରୁଛ କର। ତମେ ଶୋଇବ। ତ ବାବୁରେ, ଯେ ଗୁଟେ କଥା ଆମେ କହିଦେନା, ତଥାପି ତାକର ମନକେ ନାଇଁ ଯାଉଛେ। ହେଁ? ତଥାପି କପାଟ ନାଇଁ ଖୁଲବାର, ଆମେ ଶୋଇ ଯାଉଛୁ। ତମେ ଶୋଇବ। କାଁ ବଏଲ? ତମେ ଶୋଇବ। ନନି ଲୋ, ଏ ନନି, ଯାହା ହେଲାନ, ପିଲାକେ ଢୁକେଇ ଦେମାନ ନାଇଁ କାଁ, ସକାଲ ପାଇ ଗଲାନ। ଢୁକେଇ ଦେ। ସତେ ଲୋ ବନି। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ଆଗୋ ମଦନ ଆର ତେନ୍ଦନ ରାଗେ କବାଟକୁ ମାଇଲେ ଲାଥେ, ପିଟିଲା ଖଞ୍ଜା ବାର କରି ସହିତେ ସବ ଭିତର। ରାଇ ରାଇ ବଲି ବେନି ବୟା ତାଲି ନାରାୟଣ ନାରାୟଣ ହେ। ଯାଇ ପଲଙ୍କରେ ମୁଁ ବସିଲି।